भक्ति प्रेम दोषी ए महाकाल शिव घर प्राप्ति पर समस्ते हुअन्ति विश्वासघातक किंतु आउ नुहे मु बसिबि नित्य जोग समाधि रे जे बलात्कार भग्न करिबा मोहर जगर समाधि नेत्र नळे ध्वंस करिदेबी सर्वांग शरीर आहा नेत्र नळे ध्वंस करिदेबी सर्वांग शरीर। नारायण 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 प्रणाम प्रभु भोलानाथ। देवर्षि प्रभु कहा को ध्वंस करदेवे नेत्र नळे भोलानाथ से स्वार्थपर विश्वासघातक मानको जे माने ध्वंस करती धरारु धर्म नारायण नारायण ठीक सही मानको ध्वंस करिबि देवर्षि। नारायण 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 प्रभु शांत हुंतु ईशान चंद्रशेखर प्रेममय मधुर अंतरे विश्व को करंतु सरस सुंदर देवर्षि प्रभु आलु हे देवर्षि नारायण बारंबार भक्ति रे वृद्धि करी दियंती कुठार आघात मोहर शिर रे नारायण मैं सेमानको केबे न करबि क्षमा प्रभु नाय देवर्षि नाय। प्रभु सुख दुख केवल समय खेल चक्र प्रभु देवर्षि एथिपाई विव्रत नुहई उचित मो विप्रत नुहे देवर्षि प्रभु विप्रत बाचल ठीक सही माने आउ के माने प्रभु स्वार्थपर देवता मंडली मोर भक्त संगे कर कली स्वार्थपर देवता मंडली उच्च आसने बसिबा पाई दुख दियंती दलु जाई बिना दोष गति मत गाली स्वार्थपर देवता मंडली सेवी भगत भक्ति करिब भाव संपद मोते बंधिब मोर बरदने जाति चली स्वार्थपर देवता मंडली भक्तों के फल न पाए मोर अपराध की बहुए भारत चिंतार जाली स्वार्थपर देवता मंडली। नारायण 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 प्रभु थय धरंतु प्रभु थय धरंतु भक्तों को भला पाइबा नुहई अपराध देवर्षि किंतु किंतु कौन देवर्षि प्रभु निष्ठुर दानव वंशटा शिर शत्रु एही सारा विश्व रे देवर्षि नाग सर्पटा को तुमे केबे अहिंसा मंत्र रे वश्य करि परिबो नहीं बोलानाथ ताहार ध्वंसन जलाटा निश्चय तुमको दिने सहिबको पड़िबो नाय देवर्षि नाय मैं सेमानको केबे न करबि क्षमा मैं जाई बसिबि जोगर समाधि रे जे बलात्कार भग्न करिबा मोहर जगर समाधि प्रभु मैं ताकू ध्वंस करिदेबी मोहर नेत्र नळे मैं ताकू ध्वंस करिदेबी मोहर नेत्र नळे कारण मो देव देव महादेव प्रभु भोला महेश्वर शंकर प्रभु प्रभु नारायण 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 यही बार दुष्ट संबरासुरर ध्वंसटा अनिर्बाध्य किंतु यही धर्म पथरे चलिबा एते सहज नुहे किंतु सही धर्म पथरे चलुथिबा व्यक्ति माने ही रखी थांती कीर्ति यही महिमंडल किंतु निजर रूप को सुचारू रूपे परिचालना करी ध्यान रखिबाकू हुए से प्रभु वैकुंठ बिहारी नारायण नारायण नारायण। रति रति कहीं गला बाचाली पराय प्राण प्रिया मोर क्षण अंतर्हित हेले निकटू ताहार
হই বিব্রত। রতি রতি পুত্র মদন পিতা প্রণাম ঘেনতু মোহর। পুত্র মদন অকাଳ ଦୁର୍ଦିନ ଝଡ଼ ମାଡ଼ି ଆସେ ଏ ସ୍ୱର୍ଗାଧିପତି ଦେବରାଜଙ୍କ ଶିରରେ। ସେଥିପାଇଁ ତୋର କ'ଣ କିଛି କର୍ତ୍ତବ୍ୟ ନାହିଁ ମଦନ? পিতা অছি পিতা, মাত্র ফুলসর করিণ প্রয়োগ, ଶୃଙ୍ଗାରେ ରସରେ ଭରିଦେବି ସର୍ବଜନ ପ୍ରାଣ। ପିତା ପୁଷ୍ପସର ପ୍ରହାର କର ନାହିଁ ନିରୀହ ଜନରେ। ପିତା ମାତ୍ର ଶୃଙ୍ଗାର ରସ ସୃଷ୍ଟି କର, ଏ ସୃଷ୍ଟି ହୋଇଯାଉ ଧ୍ୱଂସ। ପିତା ହଁ ଧ୍ୱଂସ କରିବା ପାଇଁ ତ ତୁମେ ମୋତେ ଦେଉଛ ନିର୍ଦ୍ଦେଶ। ହଁ, ମାତ୍ର ଧ୍ୱଂସ କରିବୁ ସେହିମାନଙ୍କୁ ଆଉ କେଉଁମାନଙ୍କୁ ପିତା? ଅସତ୍ୟ ନ୍ୟାୟ ଯିଏ କରଇ ଧର୍ମରେ, ଅସତ୍ୟ ନ୍ୟାୟ ଯିଏ କରଇ ଧର୍ମରେ, ଧର୍ମ ଧର୍ମ ଯେ ହୋଇଯାଏ ଧ୍ୱଂସରେ। ତଦନୁ ଜପାମର ତପସାଜି ବାରମ୍ବାର, ତଦନୁ ଜପାମର ତପସାଜି ବାରମ୍ବାର, ଖଣ୍ଡିତ କରନ୍ତି ସଦା ହୋଇ ପୁଣି ଚମରେ। ତାରକ ସମ୍ବର ସୁର ଶିବ ଭକତିରେ ସାର, ତାରକ ସମ୍ବର ସୁର ଶିବ ଭକତିରେ ସାର। ଏ ନାଚୁଛି ଶୁଣ ସଂସାର ଜାଣୁଛି ମୋର ମୋରେ, ସିଂହାସନ ନବ ଦେବତାଙ୍କୁ ଦଣ୍ଡ ଦେବ, ସିଂହାସନ ନେବ ଦେବତାଙ୍କୁ ଦଣ୍ଡ ଦେବ। ଆସେ ଆତ୍ମରକ୍ଷା ପାଇଁ କର ତୁ କରମରେ। নাই পিতা নাই, ধ্বংস হয়ে স্বর্গ মধ্য ত্রিপুর নগরী, ধ্বংস হଉ সর্বজন প্রাণ, তথাপি ন করবি কিছু প্রতিকার। ତାହେଲେ ତୁ କ'ଣ ଚାହୁଁଛୁ ମଦନ? ଏ ଦେବତା ମାନଙ୍କର ବିନାଶ? ତୁଚ୍ଛ ଦଣ୍ଡୁ ଥିବା ବାରମ୍ବାର ଆସି ପୁଣି ଏ ମର୍ତ୍ତ୍ୟର ଦାନବ, ତୁଚ୍ଛ ରତି ପ୍ରତି କରି ବସିଥିବୁ ତୁ ଭୋଗ ବିଳାସରେ। ହଁ ঠিক সে মু চাহে। କିନ୍ତୁ କାହିଁକି ମଦନ? তুমি হচ্ছ স্বর্গাধিপতি দেবরাজ ইন্দ্র, সৃষ্টিকতা হলে ভগবান বিষ্ণু, ଆଉ ସଂହାରକର୍ତ୍ତା ଭୋଳାନାଥ ଶିବ। ସର୍ବେ ଥାଉ ଥାଉ ଛାଡ଼ ମର୍ତ୍ତ୍ୟର ଦାନବ ମାନବ ଆସି କରନ୍ତି ସ୍ୱର୍ଗ ଅତ୍ୟାଚାର। ସମସ୍ତ ହୋଇଗଲା କି ବୀରୁ କାପୁରୁଷ? ମଦନ ଦେବତା ଦୁର୍ବଳ ନୁହେଁ ମଦନ, ପିତା ମାତ୍ର ଭକ୍ତି ଭାବରେ ଅନ୍ଧ ଏ ଦେବତା ସମାଜ। କ୍ଷଣେ ପ୍ରୀତି ହୋଇ ଯାଚି ଦିଅନ୍ତି ଅମର ପରକୁ, ପିତା ତେଣୁ ଘଟୁଛି ପ୍ରଳୟ ବାରମ୍ବାର ଏହି ସ୍ୱର୍ଗ ଭୁବନରେ। ହେଉ ହେଉ ପ୍ରଳୟ ଝଙ୍କାର ଏ ସ୍ୱର୍ଗ ଭୁବନରେ। ମଦନ ବିଜ୍ଞ ହୋଇ ଯଜ୍ଞ ପରି କରୁଛନ୍ତି କାର୍ଯ୍ୟ। ଦଣ୍ଡ ଥାଉ ଥାଉ ଅଧିକ ଧୈର୍ଯ୍ୟ, ବିଜ୍ଞହୀନ ଏ ଦେବତା, ବିଜ୍ଞହୀନ ଏ ଦେବତା, ବୃଥା ଶିରେ ଢାଳୁଛନ୍ତି ଚିନ୍ତାରେ। କହିକି ବା ଛାଡ଼ ଅଟେ ବିଷ୍ଣୁଙ୍କ ଶକ୍ତି, କହିକି ବା ଛାଡ଼ ଅଟେ ବିଷ୍ଣୁଙ୍କ ଶକ୍ତି। ଦର୍ଶନ କରିପାରନ୍ତୁ ଭୟ ଥରେ ଛାତି, ତୁଚ୍ଛା କିରତି ଅର୍ଜିବେ, ତୁଚ୍ଛା କିରତି ଅର୍ଜିବେ, ହଜାରେ ମଧ୍ୟରେ ଜାତ ହେବେ।
পাই বরদান তো সন্তি দানব শক্তিশালী হই ধসুচতি তুম বাবা বাবা নাইটি মনরে বাবা নাইটি মনরে ভাসে আত নিশ্চয় ধ্বংস দিনরে ତୁଚ୍ଛ ଲାଞ୍ଛନା ଦେଇ ନିଜ କର ନାହିଁ ସ୍ୱର୍ଗର ଦେବତା ହଁ ପତ୍ର ଶାଖା ପଶାଖା ଭିନ୍ନ ଭିନ୍ନ ହେଲେ ମଧ୍ୟ ମୂଳ ହେଉଛି ସମସ୍ତଙ୍କର ଗୋଟାଏ ଆଉ ତୁ ହେଉଛୁ ସେଇ ବୃକ୍ଷର ଏକ ଗୋଟି ଫଳ ହଁ ମଦନ কিন্তু ମୁଁ ନିରୁପାୟ ପିତା ଛାଡ଼ କୋମଳ ଭଲସର ଧରି କିପରି ବଧ କରିବି ସେ ପାଷାଣ ଦନୁଜ ମଦନ ପିତା নারায়ণ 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 দেবরাজ ଦେବଶ୍ରୀ, মদন ପ୍ରଣାମ ଗ୍ରହଣ କରନ୍ତୁ ଆମ সর্ব কল্যাণ ভব নারায়ণ মদন তুমি নিশ্চয় পারিব মদন ଦେବର୍ଷି তুমি নিশ্চয় পারিব ବର୍ଷି কোমল পদ্মটা আবদ্ধ করিপারে দারু ভেদকারী নিষ্ঠুর ভ্রমর ଦେବର୍ଷି আঙ্কুশর ব্যসদা শিকবার করে মহাবଳ হস্তি ଦେବର୍ଷି ফুলটা যেମିତି কোমଳ সুন্দର ସେମିତି ବଜ୍ରଠାରୁ କଠିନ ମଧ୍ୟ ଦେବର୍ଷି ହଁ ହଁ ମଧ୍ୟ ହଁ ଦେବର୍ଷ ଠିକ କହିଛନ୍ତି ମଦନ ଦେବରାଜ ଜୀବନ ପାଇଁ ବିଶ୍ୱାସ ଯେତିକି ଆବଶ୍ୟକ ମନ ପାଇଁ ଦୃଢ଼ ବିଶ୍ୱାସ ସେତିକି ଆବଶ୍ୟକ ପିତା ତେବେ ଯାଇ ଅସାଧ୍ୟକୁ ସାଧନା ନିଶ୍ଚୟ କରିପାରିବ ନାରାୟଣ ମଦନ ନିଜର ଅସ୍ତ୍ରକୁ ହୀନମନ ନ କର ମଦନ ଦେବର୍ଷି ଏଇ ଫୁଲ କମଳ ସର ବିଶ୍ୱକୁ ଧ୍ୱଂସ କରିପାରିବ ଦେବର୍ଷି ମଦନ କିନ୍ତୁ କିପରି ଦେବର୍ଷି କିପରି ଦେବତାକୁ କରିବି ସାହାଯ୍ୟ ନାରାୟଣ ମାତ୍ର ଏଇ ଫୁଲ ସରରେ ନାରାୟଣ ନାରାୟଣ ଅବଶ୍ୟ ମୁଁ ଠିକ୍ ଜାଣେ ଏଇ ବିଶ୍ୱରେ ସ୍ୱୟଂ ଭଗବାନ ବିଷ୍ଣୁ ମଧ୍ୟ ସେଇ ସମ୍ବରକୁ ବଧ କରିପାରିବେ ନାହିଁ ଦେବର୍ଷି ଆଉ ସବୁ ତ ନିମିତ୍ତ ମାତ୍ର ତେବେ ଦେବର୍ଷି କୁହନ୍ତୁ ଦେବର୍ଷି ଦେବରାଜ କିଏ କିଏ ପଶିବ ସେ ଜଳନ୍ତା ଅଗ୍ନି ମଧ୍ୟରେ ସେ ଅଗ୍ନି ମଧ୍ୟ ସାବଧାନ ହେଇ ଦେବରାଜ ଇନ୍ଦ୍ର ଦେବର୍ଷି ମଦନର ଏଇ ଫୁଲ କମଳ ସ୍ୱରକୁ ଧ୍ୱଂସ କରିପାରିବ ଦେବର୍ଷି କିନ୍ତୁ ଦେବରାଜ ମୋ ପାଖରେ ଗୋଟେ ଉପାୟ ଅଛି ଦେବରାଜ କିନ୍ତୁ କିପରି ଉପାୟଟା କୁହନ୍ତୁ ଦେବର୍ଷି ନାରାୟଣ ନାରାୟଣ ଗୋଟିଏ ତୀରରେ ଦୁଇଟା ଶିକାର ତାମାନେ ଈଶ୍ୱର କରନ୍ତି ତପସ୍ୟା ବସିଣା ଈଶ୍ୱର କରନ୍ତି ତପସ୍ୟା ବସିଣା ଭଗ୍ନ କରିବାକୁ ତୁମେ ଯାଇ କର ବିଚାର କର ବିଚାର ଭୟ ନ କର ଭୟ ନ କର ଭୟ ନ କର ଶୁଣା ବଗିରା ଦେବ ଈଶ୍ୱର ଦେବ ଈଶ୍ୱର ଈଶ୍ୱର କରନ୍ତି ତପସ୍ୟା ବସିଣା ଈଶ୍ୱର କରନ୍ତି ତପସ୍ୟା ବସିଣା ଭଗ୍ନ କରିବାକୁ ତୁମେ ଯାଇ କର ବିଚାର କର ବିଚାର ଭୟ ନ କର ଭୟ ନ କର ଭୟ ନ କର ଶୁଣା ମଗିରା ଦେବ ଈଶ୍ୱର ଦେବ ଈଶ୍ୱର ବାପା ଭାଗିବା ପୁଣି ମିଳନ ହେବ ଶିବ ପାର୍ବତୀଙ୍କର କୁମାର ହେବ ତାରକାସୁରକୁ ବଧ କରିବା ବାପା ଭାଗିବା ପୁଣି ମିଳନ ହେବ ଶିବ ପାର୍ବତୀଙ୍କର କୁମାର ହେବ ତାରକାସୁରକୁ ବଧ କରିବ ଇନ୍ଦ୍ର ହେ
मरी बपुनी से संपरा सुरा मरी बपुनी से संपरा सुरा शक्ति बही स्वर्ग पूरा आते गिरा सुना बजीरा भय न करा भय न करा भय न करा सुना मगिरा देवा ईश्वरा देवा ईश्वरा দেবর্ষি देवराज কিপরি কিপরি পথ হব সে নিষ্ঠুর সম্বরাসুর नारायण नारायण देवराज দেবর্ষি से अग्नि मध्य साध्य नहीं देवराज इंद्र मदन रही फूल कमल सरकु ध्वंस कर ଦେବର୍ଷି मदन आउ विलम्ब न करी जाओ मदन धरी फूल कोदंड कांड बिंध कर जाई भोलानाथ अंगे ଦେବର୍ଷି कामर अग्नि जलिब तांकर शिव पार्वती मिलने जन्मिब कुमार দেবর্ষি आउ से कुमार निश्चय बध करिब से दुष्ट संबरासुर हाँ हाँ से पुत्र निश्चय बध करिब से दुष्ट संबरासुर नारायण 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 ଦେବର୍ଷି ଦେବର୍ଷି মদন ପିତା দেবর্ষি ঠিক কহিছন্তি ପିତା যাও নির্বিঘ্ন চিত্তরে ভগ্ন কর সেই শিবঙ্কর যোগর সমাধান দেবতাঙ্ক কার্য নিশ্চয় হইব ପିତା সপিতা ଅବଶ୍ୟ ଦେବ କାର୍ଯ୍ୟ ପାଇଁ ଦେବି ମୁଁ ଜୀବନ ମାରି ଫୁଲ ସର ଉଚ୍ଛନ୍ନ କରିବି ଦେବ ଦେବ ମହାଦେବଙ୍କର ଯୋଗର ସମାଧି ହଁ ହଁ ଦେବ ଦେବ ମହାଦେବଙ୍କର ଯୋଗର ସମାଧି ମୋତେ ଆଶୀର୍ବାଦ କର ପିତା ମୁଁ ମୋ କାର୍ଯ୍ୟରେ ସଫଳ ହୋଇ ଶୀଘ୍ର ଫେରି ଆସିବି ତୁମ୍ଭରି ନିକଟ ହଁ যাও পুত্র দেলি তোতে আশীর্বাদ କରିଣ କପଟ ପଠାଇଛି ମଦନକୁ ଶିବଙ୍କ ନିକଟେ ମାରି ପୁଷ୍ପସର ଭଗ୍ନ କରିବ ତାଙ୍କର ଯୋଗର ସମାଧି କିନ୍ତୁ ଶିବଙ୍କ କୋପାନଳେ ରହିବ କି ମଦନ ଜୀବନ ନା ନା ଅକାଦ ବିପଦର ଝଡ଼ ମାଡ଼ି ଆସେ ମୋହର ମସ୍ତକେ ନିରୁପାୟ ନିରୁପାୟ ଆଜି ଦେବରାଜ ଇନ୍ଦ୍ର ହଁ ହଁ ନିରୁପାୟ ଆଜି ଦେବରାଜ ଇନ୍ଦ୍ର ଆଉ ତୋର ରକ୍ଷା ନାହିଁ ଦେବରାଜ ଇନ୍ଦ୍ର ଉପାୟ ଖୋଜିଲେ ମଧ୍ୟ ନ ପାଇବୁ ପଥ ନିର୍ଲଜ୍ଜ ନିଷ୍ଠୁର ଦାନବ ସମ୍ବରାସୁର ଦେବରାଜ ଇନ୍ଦ୍ର କାହିଁକି ଆସିଛୁ ମୋହର ନିକଟେ ତମେ ହେଉଛ ସ୍ୱର୍ଗାଧିପତି ବିଶ୍ୱର ଶାସକ ସମସ୍ତଙ୍କର ଅଧିକାର ଆସିବାକୁ ତୁମର ନିକଟେ କେଉଁ ଅଭିଯୋଗ ଆସିଛୁ ମୋହର ନିକଟେ ଅଭିଯୋଗ ନୁହେଁ ଇନ୍ଦ୍ର ମୋର ପ୍ରଶ୍ନ ମୋର ପ୍ରଶ୍ନ ମୋର ପ୍ରଶ୍ନ କାହିଁକି ନ ଦେଇଛୁ ଦଣ୍ଡ ଛତ୍ରତର ମୋହର ଚରଣେ କାହିଁକି ସେନାପତିକୁ ମୋର କରିଲୁ ପରାସ୍ତ କାହିଁକି ତାକୁ ଦେଲୁ ଘୋର ଅପମାନ ସମ୍ମାନ ସ୍ୱୀକୃତି ଯେପରି ଜଣା ଅଛି ମୋତେ କିନ୍ତୁ ତୁମମାନଙ୍କୁ ସମ୍ମାନ ଦେବାକୁ ନାହିଁ ଦେବରାଜ ସମ୍ବରାସୁର ଆଜି ତୋତେ ମୋର ଚରଣ ସ୍ୱୀକାର କରିବାକୁ ପଡ଼ିବ ଆଉ ମତେ ସମ୍ମାନ ଦେବାକୁ ପଡ଼ିବ ସମସ୍ତେ ସମ୍ମାନ ଜଣାନ୍ତି ମୋହର ଚରଣେ କିନ୍ତୁ ମୁଁ କାହାକୁ ନତମସ୍ତ କହି ଜଣାଏ ନାହିଁ ସମ୍ମାନ ସ୍ୱୀକୃତି ତୁ ତ ଥାର ଗୋଟେ ଦାନବ ଚନ୍ଦ୍ର ସମ୍ବରାସୁର ଆଜି ତୋତେ ମୋ ଚରଣ ସ୍ୱୀକାର କରିବାକୁ ପଡ଼ିବ ସମ୍ବରାସୁର ଚନ୍ଦ୍ର ମୋତେ ବଳନା ବଳ ବଳ ନିଉଥଳ ଜଳନା ମୋତେ ବଳନା ମୋତେ ବଳନା ମୋତେ ବଳନା ବଳ ବଳ ନିଉଥଳ ଜଳନା ମୋତେ ବଳନା ଅନେକ ପାଇଛି ବ୍ୟଥା ଅଳଙ୍କ ଖେଳିବୁ ମଧ୍ୟ
ପାଇଛୁ ବ୍ୟଥା କଳଙ୍କ ଘେନିବୁ କଥା କଥା କହି ମଥା ଆଉ ଚଳନା ମୋତେ ବଳାନା ଧକ୍କା ଦେଇ ଅଳପି ପାରିବୁ ନାହିଁ ଆରେ ଗଳେ ଦେବି ଧକ୍କା ଦେଇ ଅଳପି ପାରିବୁ ନାହିଁ ବଳକସ ଗତି କର କଳନା ମୋତେ ଚଳନା କୁକୁର ହେଲୁ ନିଲଠା ଆମର ହେଲୁ ତୋଠା ପାଚଳ ହେଲୁ ନିଲଠା କୁକୁର ଖାଏ ଗୋଇଠା ଗୋଇଠା ଖାଇବା ଆର୍ତେ କାମନା ମୋତେ ପଳନା ଏ ଦେବରାଜେନ୍ଦ୍ର ଅଛି ତତେ ମୋର ବୈଶ୍ୟତା ସ୍ୱୀକାର କରିବାକୁ ପଡ଼ିବ କାରଣ ମୁଁ ଆଚ୍ଛା ପ୍ରବଳ ପ୍ରତାପୀ ଧନୁଜ ସମ୍ରାଟ ସମ୍ବରାସୁର ସମରାସୁର ଆଜି ରକ୍ଷା କର ତୋ ଶିରର କିରଟେ ଏ ଦେବରାଜେନ୍ଦ୍ର ସେଇଠି ସିଦ୍ଧ ଛିଡ଼ା ହୁଅ ଆ ସେନାପତି ଶୈକଲ୍ୟ ଆ ଶୈକଲ୍ୟ ଶୈକଲ୍ୟ ଆଦେଶ କରନ୍ତୁ ମଣିମା ବନ୍ଦୀ କର ଏଇ ଦେବରାଜେନ୍ଦ୍ରକୁ ଆଉ ତା କିରଟି ଦିଅ ମୋହର ଶିରରେ ଆଜିଠାରୁ ବସିବି ଇନ୍ଦ୍ରର ଆସନେ କାରଣ ମୋ ଶାସନଟା ପ୍ରତିହିଂସାର ଶାସନ ବନ୍ଦୀ କର ଦେବରାଜେନ୍ଦ୍ରକୁ ଆଚ୍ଛା ଆଛରେ ମହାଦର୍ପୀ ଦେବରାଜେନ୍ଦ୍ର ସେଦିନ ଅପମାନର ନେଭି ଚରମ ପ୍ରତିଶୋଧ ଆଚ୍ଛା ହେ ଦେବରାଜ ବିରୋଧ ଆଚ୍ଛା ସେଦିନ ଅପମାନର ନେଭି ଚରମ ପ୍ରତିଶୋଧ এই দেবরাজ পারি দেবী বে আজি তথে মারো মারো পারি দেবে বে कंटारा खत देलु फुल
ফুলর পাখুড়া মন ভাঙ্গি দেই গলা কাচর টুকুড়া কণ্টার ঘাত দিলু ফুলর পাখুড়া মন ভাঙ্গি দেই গলা কাচর টুকুড়া ভাঙ্গি গলা পরে মনকু কি বাজড়ি সে কইল মণিমা বন্দি কর দেবরাজ ইন্দ্রକୁ ଆଉ ନେଇ ଚାଲ ମୋର କର୍ଣ୍ଣାଟକ ରାଜ୍ୟ ସେଇଠାରେ ରହି ସେବା କରିବ ମୋହର ଚରଣ ନେଇଛ ତାକୁ ନେଇଛ ସେ କଲ ନେଇଛ ତାକୁ ଆସ ଆସ ଦେବରାଜ ରଣଛ ଅଛି ଠାରୁ ଲଧଖି ପାରିବ ସେ ସଛର ଆଲୋକ ଆହା ସଛର ଆଲୋକ জীবনর লড়াইরে গলা পরে হারি রগত বিরগত তু পরকারি জীবনর লড়াইরে গলা পরে হারি রগত বিরগত তু পরকারি ছাতির বনি জান কহেলা ছাইরু আওয়াজ অপেক্ষা করো রে পাষণ্ড গৌরপুত্র কৃষ্ণ বলরাম ও তোমার লবলি ভাই দেবী এই ধরণী বক্ষরু কারণ মো প্রবল প্রতাপী তনুজ সম্ভ্রাত সম্ভরাসুর